ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຈະມາພູດເຖິງເນາະພີ່ນ້ອງ ເປັນຄວາມມີນ້ຳໃຈຂອງນາຍຈ້າງໄທພີ່ນ້ອງ ທີ່ມີໜຸ່ມລາວເນາະ ນັ້ນກໍຄືບ່າວດອນ ທີ່ເພິ່ນທຳງານກັບນາຍຈ້າງໄທເນາະ ທີ່ໄດ້ມີໂອກາດໄປຖ່າຍພີ່ນ້ອງ ຊີວິດຂອງລູກແຮງງານລາວເນາະ ທີ່ມີໂອກາດໄດ້ມາຢູ່ປະເທດໄທ ຮຽນໃນປະເທດໄທ ແລະກະໃຫ້ນ້ອງໆເນາະ ເລືອກເນາະວ່າຢາກໄດ້ຫຍັງ ເພິ່ນກໍໄປຖ່າຍ ແລ້ວກໍມານຳສະເໜີເນາະ ມາໃຫ້ພີ່ວີ ນັ້ນກໍເປັນເຈົ້ານາຍຂອງເພິ່ນ ຫຼືວ່ານາຍຈ້າງຂອງເພິ່ນ. ພີ່ວີກໍໄດ້ເອົາເງິນໃຫ້ເນາະ ນັ້ນວ່າໃຫ້ນ້ອງໆຢາກໄດ້ຫຍັງກໍໄປເລືອກເອົາເນາະ ບໍ່ວ່າຈະເປັນຂອງຫຼິ້ນ ຫຼືວ່າຊຸດນັກຮຽນ ເພິ່ນກໍໄປເລືອກເອົາເນາະ. ພີ່ວີບໍ່ໄດ້ຂັດ ຫຼັງຈາກທີ່ເຫັນຄລິບ ນັ້ນກໍຄືແບບວ່າຄວາມມີນ້ຳໃຈພີ່ນ້ອງເນາະ ຄວາມມີນ້ຳໃຈຂອງພີ່ນ້ອງຄົນໄທ. ເຊິ່ງວ່າບ່າວຍອດໄດ້ເຫັນຄລິບນີ້ ກໍບ່າວຍອດກໍເປັນຄົນທີ່ມີລູກນະ ໃນຖານະຄົນທີ່ເປັນພໍ່ຜູ້ໜຶ່ງເນາະ ກໍຖືວ່າປະທັບໃຈນະ ປະທັບໃຈທີ່ແບບວ່າລູກໄດ້ສິ່ງຂອງເນາະ ທີ່ແບບວ່າເຮົາບໍ່ໄດ້ຊື້ ແຕ່ວ່າໄດ້ນຳຈາກນ້ຳໃຈຂອງຄົນໄທນີ້. ຄືບ່າວຍອດເອງກໍເປັນຄົນໜຶ່ງເນາະພີ່ນ້ອງເນາະ ທີ່ໄດ້ເຫັນນ້ຳໃຈຂອງຄົນໄທ ແລະ ບ່າວຍອດກໍມື້ວານກ່ອນນີ້ ບ່າວຍອດກໍໄດ້ຮັບເນາະ ນ້ຳໃຈຈາກພີ່ FC ຄົນໄທ. ບ່າວຍອດກໍຍັງຈຳໄວ້ສະເໝີນະ ວ່າບ່າວຍອດນີ້ມາຢູ່ໃນປະເທດໄທໄດ້ຫຍັງແດ່ຈາກປະເທດໄທ ໂດຍທີ່ບໍ່ໄດ້ເຮັດຫຍັງຕອບແທນເພິ່ນເນາະ ໂດຍທີ່ແບບວ່າເພິ່ນໃຫ້ດ້ວຍຄວາມເຕັມໃຈ. ນັ້ນຄືຄວາມມີນ້ຳໃຈ ແລະ ຄືເລື່ອງລາວນີ້ຄືກັນເນາະ ຄືເລື່ອງລາວຂອງບ່າວດອນນີ້ ຄືແບບວ່າເພິ່ນກໍປະທັບໃຈນະ ທີ່ມີໂອກາດເນາະ ທີ່ນາຍຈ້າງເພິ່ນຈ້າງເພິ່ນເຮັດງານເນາະ ແລະ ກໍມີນ້ຳໃຈກັບເພິ່ນເນາະ ຫ້ອງເຊົ່າໃຫ້ພີ່ນ້ອງ ຫ້ອງເຊົ່າໃຫ້ເນາະ. ຖືວ່າງານເພິ່ນກໍເປັນງານທີ່ຄ່ອນຂ້າງທີ່ຈະບໍລິການເນາະ ກໍຖືວ່າບໍ່ໄດ້ໜັກໜາສາຫັດຫຍັງເນາະ ເປັນງານບໍລິການ ແລະ ເຈົ້ານາຍເພິ່ນກໍໃຈດີເນາະ ເຈົ້ານາຍເພິ່ນກໍໃຈດີຕະຫຼອດເນາະ ໃຈດີຕະຫຼອດ ແລ້ວກໍຖືວ່າຊັບພອດເພິ່ນເນາະ. ຖືວ່າບ່າວຍອດກໍໄດ້ເຫັນນະ ເລື່ອງນ້ຳໃຈຂອງຄົນໄທເນາະ ທີ່ແບບວ່າຄົນລາວເຮົາໄດ້ຮັບ. ຢ່າງບ່າວຍອດເອງກະເປັນຄົນໜຶ່ງພີ່ນ້ອງ ທີ່ໄດ້ຮັບໃນຈຸດໆນີ້ເນາະ ຄືນ້ຳໃຈຂອງຄົນໄທນະ ມັນບໍ່ໄດ້ສາມາດທີ່ຈະຕີມູນລະຄ່າໄດ້ນະພີ່ນ້ອງເນາະ ແຕ່ວ່າມັນເປັນມູນລະຄ່າທາງຈິດໃຈເນາະ. ຄົນໄທນີ້ເພິ່ນຈະຊ່ອຍເຫຼືອເນາະ ຖ້າເພິ່ນເຫັນນີ້ ເພິ່ນຈະຊ່ອຍເຫຼືອທັນທີ ໂດຍທີ່ເພິ່ນບໍ່ໄດ້ຫວັງຜົນຫຍັງເນາະ. ນີ້ຄືຄົນໄທ. ບ່າວຍອດໄດ້ຮັບເນາະ ເພິ່ນເນາະ ບ່າວຍອດໄດ້ຮັບກັບໂຕເນາະ ແລະກະນ້ອງໆທີ່ເຫັນໄປໃນຄລິບ ເພິ່ນກະໄດ້ຮັບກັບໂຕເນາະ. ບ່າວດອນເພິ່ນເປັນແຮງງານ ເພິ່ນກະໄດ້ຮັບກັບໂຕ. ນີ້ຄືຄວາມພູມໃຈນະ ທີ່ເຮົາໄດ້ມາອາໄສຜືນແຜ່ນດິນໃນປະເທດໄທ ແລະ ໄດ້ນ້ຳຈິດນ້ຳໃຈຂອງຄົນໄທຊ່ອຍເຫຼືອເຮົາເນາະ. ຄືບ່າວຍອດກໍເວົ້າຕົງໆນະ ຖ້າຫາກວ່າບ່າວຍອດບໍ່ມີປະເທດໄທເນາະ ບໍ່ມີບຸນຄຸນປະເທດໄທ ບ່າວຍອດຄືຈະບໍ່ມີໂອກາດໄດ້ມານັ່ງທຳຄລິບແບບນີ້ເນາະ ບໍ່ໄດ້ມີໂອກາດທີ່ຈະຮູ້ຈັກ FC ເນາະ ທາງຄົນໄທຫຼາຍຂຶ້ນເນາະ ຫຼືວ່າບໍ່ໄດ້ຮູ້ຈັກເພື່ອນໆພີ່ໆ ບໍ່ວ່າຈະເປັນບ່າວຕົ້ນ ບ່າວແຈັບເນາະ ບ່າວນ້ອຍເນາະ ບ່າວໂບ ບ່າວຍອດກໍອາດຈະບໍ່ມີໂອກາດໄດ້ເຫັນ ຫຼືວ່າໄດ້ມາພູດຄຸຍກັນແບບນີ້. ທີ່ບ່າວຍອດໄດ້ມີໂອກາດເຈີເພື່ອນໆ ກໍເພາະພີ່ໆ FC ທຸກຄົນເນາະ ທີ່ຊ່ວຍເບິ່ງຄລິບເນາະ ທີ່ແຊໄປ ແລ້ວກໍເພື່ອນໆກໍທັກຫາກັນ ພູດຄຸຍກັນ ຄົນບ້ານດຽວກັນເນາະ ກໍເຮັດໃຫ້ເຮົາແບບວ່າເປີດມຸມມອງອີກມຸມມອງໜຶ່ງທີ່ກວ້າງຂຶ້ນ ແລະ ຄືສິ່ງທີ່ບ່າວຍອດປະທັບໃຈເນາະ ທີ່ແບບວ່າບໍ່ເຄີຍລືມເນາະ ພີ່ນ້ອງເນາະ ກໍຈະວົນໄປວົນມານີ້ແຫຼະພີ່ນ້ອງ ນັ້ນກໍຄືຄວາມມີນ້ຳໃຈເນາະ. ຄວາມມີນ້ຳໃຈບໍ່ແມ່ນແຕ່ໄດ້ຮັບສິ່ງຂອງຢ່າງດຽວເດ້ພີ່ນ້ອງເນາະ ນັ້ນຄືເວລາເຮົາຈະໄປເນາະ ໃນສະຖານທີ່ຕ່າງໆ ບໍ່ວ່າເຮົາຈະກັບບ້ານເນາະ ຄືບ່າວຍອດກັບບ້ານ ໜຶ່ງເລີຍເນາະ ຄົນໄທຖ້າເຮົາຖືຂອງໜັກໆເນາະ ເຮົາມາຜູ້ດຽວຂອງບໍ່ສະດວກແບບຊີ້ ເພິ່ນຈະມາຫິ້ວຊ່ອຍເນາະພີ່ນ້ອງ ມາຫິ້ວຊ່ອຍ ແລ້ວກະຈະບອກເຮົາວ່າໄປລັອກນັ້ນລັອກນີ້ກັບບ້ານເນາະ. ຄືຈະເພິ່ນຊ່ອຍເຫຼືອແບບວ່າບໍ່ໄດ້ເອົາເງິນເນາະ ຄືຈັ່ງບ່າວຍອດໄດ້ເຈີມາກັບໂຕນະ ນີ້ຄືນ້ຳໃຈຂອງຄົນໄທ ແລະ ຄືຈັ່ງນາຍຈ້າງກັບລູກນ້ອງເດ ເປັນແບບໃດເນາະ? ຫຼາຍຄົນກໍສົງໄສ ຄືຈັ່ງຖ້າຫາກວ່ານາຍຈ້າງເນາະ ກັບລູກນ້ອງນີ້ ແນ່ນອນວ່າມີຄວາມສຳພັນເນາະ ມີຄວາມສຳພັນທີ່ແບບວ່າເກີນນາຍຈ້າງກັບລູກນ້ອງອີກ ເພາະວ່າ ຄືຈັ່ງນາຍຈ້າງໄທກໍເປັນຄົນນິໄສດີຢູ່ແລ້ວພີ່ນ້ອງ ເວລາເຫັນລູກນ້ອງລຳບາກເນາະ ລູກຈ້າງລຳບາກ ຖ້າຫາກວ່າເງິນບໍ່ທັນເນາະ ເອີ່ຍມາເນາະ ດຽວນາຍຈ້າງຈັດໃຫ້ເນາະ. ຄືວ່າເພິ່ນຊິໃຫ້ເງິນບໍ່? ແນ່ນອນວ່າຖ້າຫາກວ່າມີພາລະເລື່ອງເງິນໃຫ້ເງິນເນາະ ແຕ່ວ່າກໍເພິ່ນກໍຈະໃຫ້ຢືມເນາະ. ຖ້າວ່າບາງເຈົ້ານາຍເນາະ ກໍຈະໃຫ້ໂດຍທີ່ບໍ່ຄິດເງິນເລີຍເນາະ ຖືວ່າໃຫ້ແບບຟຣີໆ ແຕ່ບາງຄົນເນາະ ເພິ່ນກໍຫັກເງິນ ເພາະວ່າຊິໃຫ້ ຫຼືບໍ່ໃຫ້ ມັນກໍແລ້ວແຕ່ເພິ່ນ ເພິ່ນບໍ່ໄດ້ຜິດເດ້ ເພິ່ນຈ້າງເຮົາມາເປັນເດືອນເນາະ ເພິ່ນຈ່າຍເປັນເດືອນກໍໄດ້. ແຕ່ວ່າຄືນ້ຳໃຈຄົນໄທນະພີ່ນ້ອງ ເພິ່ນຈະດູເນາະ ວ່າລູກນ້ອງມີຄວາມຕ້ອງການຈິງໄໝເນາະ ລຳບາກຈິງໄໝ. ຖ້າເຮົາໄມ່ຊ່ວຍເຂົາເນາະ ເຂົາຈະເອົາເງິນທີ່ໄຫນເນາະ ຫຼືວ່າເງິນທີ່ໄຫນມາຮັກສາພໍ່ແມ່ເນາະ ໃຫ້ພໍ່ແມ່ທຳໄຮ່ທຳນາ ຈະເອົາມາທີ່ໄຫນເນາະ. ຄືຈັ່ງບ່າວຈອດນະ ໄດ້ຢູ່ໃນປະເທດໄທພີ່ນ້ອງ ຄືຖືວ່າປະທັບໃຈເນາະ ປະທັບໃຈກັບນາຍຈ້າງໄທ. ຄືຈັ່ງສິ່ງເລັກໆນ້ອຍໆເຫຼົ່ານີ້ນະ ຢ່າງເຊັ່ນນ້ອງສາວເພິ່ນເນາະ ເພິ່ນກໍປະທັບໃຈ ເພາະວ່າສິ່ງທີ່ໄດ້ຮັບເນາະ ສິ່ງທີ່ໄດ້ຮັບ ມັນຄືຄວາມແບບວ່າດີໃຈຂອງຄົນຜູ້ໜຶ່ງທີ່ບໍ່ໄດ້ຮູ້ຈັກກັນເນາະ ໄມ່ໄດ້ສະໜິດກັນ ແຕ່ຄືໄດ້ຮັບເນາະ ໄດ້ຮັບແບບໄມ່ທັນຕັ້ງຕົວເນາະ ໄດ້ຮັບທັງທີ່ໄມ່ໄດ້ຮູ້ຈັກກັນ ທັງທີ່ໄມ່ໃຊ່ຍາດກັນເນາະ. ນີ້ຄືມັນກໍຈະມີຄວາມພາກພູມໃຈ ເຊິ່ງວ່າເນາະ ບ່າວຈອດເອງກະເປັນຄົນທີ່ໄດ້ຮັບເນາະ ເພິ່ນເນາະ ມັນກະອົບອຸ່ນໃຈນະ ທີ່ເຮົາໄດ້ເຫັນເນາະ ຢູ່ໃນປະເທດໄທ ເຮົາໄດ້ມາສຳຜັດເນາະ ຢູ່ໃນພື້ນແຜ່ນດິນໄທເນາະ ມັນກະສຳຄັນບໍ່ແພ້ກັນເນາະ ພີ່ນ້ອງເນາະ. ກະຖືວ່າບ່າວຈອດກະເປັນຄົນຄົນໜຶ່ງ ພີ່ນ້ອງ ທີ່ມັກຮັກເນາະ ຖືວ່າສູ້ໃນປະເທດໄທ ຂອບຄຸນປະເທດໄທທີ່ດູແລເນາະ ໃຫ້ງານທຳເນາະ ພີ່ນ້ອງ ໃຫ້ພື້ນທີ່ການເປັນຢູ່ເນາະ. ເຮົາຢູ່ປະເທດໄທເນາະ ເຄົາລົບກົດໝາຍໄທ ທຳແບບຖືກຕ້ອງຕາມກົດໝາຍເນາະ. ສຳລັບຜູ້ໃດທີ່ເຂົ້າມາເບິ່ງຄລິບບ່າວຈອດແລ້ວ ພີ່ນ້ອງກໍຢ່າລືມຝາກກົດແຊ ກົດໄລ ກົດຕິດຕາມເນາະ ເພື່ອເປັນກຳລັງໃຈໃຫ້ບ່າວຈອດ ພີ່ນ້ອງ ແຮງງານລາວ Channel ເນາະ. ສຳລັບວັນນີ້ ພີ່ນ້ອງ ບ່າວຈອດຊິຂໍລາພີ່ລານ້ອງໄປກ່ອນເດີ ພີ່ນ້ອງເດີ. ສະຫວັດດີຄັບ ເບິດສູ່ຜູ້ສູ່ຄົນເນາະ. ຂໍໃຫ້ໂຊກໝານລ່ຳລວຍ ເງິນໄຫຼທອງເທມາເທມາເດີ ພີ່ນ້ອງເດີ.